ດີຄັບ ພໍ່ແມ່ພີ່ນ້ອງ. ຖະໜົນເສັ້ນນີ້ ຊ່ວງກຳລັງເປີດເຮັດນັ້ນ ແຕ່ກ່ອນໝ່ອງລົດແລ່ນນີ້ເປັນຄ້າຍທະຫານ ລວງໃສ່ກັນໝົດເດີພີ່ນ້ອງເດີ ຄ້າຍທະຫານຂອງສິລິຕາເພິ່ນ. ບາດນີ້ທາງລັດຖະບານເພິ່ນເຮັດຖະໜົນ ບາດມັນຊິມີອັນ ຢູ່ທາງໜ້າມັນຊິມີ ບ້ານເຮົາກໍທໍ່ຂ້າມທາງຫັ້ນນະ ທໍ່ຂ້າມທາງຫັ້ນນະ ທໍ່ລະບາຍນ້ຳ ບ້ານເຮົາເອີ້ນທໍ່ລະບາຍນ້ຳເນາະ ຂ້າມທາງນະ. ທາງນີ້ເພິ່ນຊິເອີ້ນບອດຄາເບິນ ບອດຄາເບິນນີ້ບໍ່ແມ່ນວ່າຝັງທໍ່ແລ້ວແລ້ວເດ້. ສ່ວນມາກສິງກະໂປເພິ່ນຊິບໍ່ຝັງທໍ່ ເພິ່ນຊິມັດເປັນໂຄງເຫຼັກເອົາເລີຍ. ຂຸດໄດ້ລະເບີ ແລ້ວກໍໃສ່ຫີນໃສ່ຫຍັງອັດດີໆ ແລ້ວກໍເທລິນ ເທລິນກໍມາມັດເຫຼັກ ມັດເຫຼັກກໍຕີຂຶ້ນເປັນປີກເປັນຫຍັງຢ່າງດີພຸ້ນເດ້ ກັນກະແທກກັນຊຸດພ້ອມເພິ່ນເຮັດ ແລ້ວກໍເທຊີເມັນອອກໄປອີກຂ້າງລະ 3 ເມັດ 50 ພຸ້ນ ສອງຝັ່ງນັ້ນ ກັນຊຸດກັນພັງ. ບາດນີ້ບໍລິສັດອັນຄູນເໝົາຢູ່ແຖວນີ້ ບາດນີ້ລະໃຫ້ອັນຜູ້ຮັບເໝົາເຮັດ ບາດນີ້ບັງກະລາບັດຂັບລົດພີ່ນ້ອງ ແມັກໂຄຄໍຍາວ 20 ເມັດ. ບາດນີ້ລະອິນເດຍແວັກຊະແມນ ນອນຢູ່ບັງ ກິນເຂົ້າແລ້ວເຮັດໂອ ນອນບັງກອງຊາຍພີ່ນ້ອງ ໂທລະສັບເມືອບ້ານ. ອັນນີ້ຜົມກໍໄດ້ຍິນເຂົາເວົ້າດອກ ໝູ່ເຂົາຫັ້ນແຫຼະ. ບາດນີ້ໝູ່ເຂົາວ່າຢາກໄດ້ຊາຍ ໄອ້ເຈົ້ານີ້ກໍໄປນອນບັງກອງຊາຍຢູ່ຄັບນີ້ ຢູ່ນີ້ລະ ຢູ່ນີ້ລະ ຢູ່ຫວ່າງນີ້ ບັງກອງຊາຍ. ບາດນີ້ກໍໄອ້ເຈົ້ານັ້ນກໍຂັບລົດກໍຕັກເອົາເລີຍແຫຼະ ເດືອນແຈ້ງພໍດີເນາະ. ນີ້ບອດຄາເບິນຢູ່ນີ້ລະ ນີ້ໆໆ ຢູ່ນີ້ ນີ້ໆ ຢູ່ນີ້ພໍດີນີ້ພີ່ນ້ອງ ຢູ່ນີ້ລະ ນີ້ຂ້າມໂຕນີ້ລະ. ບາດນີ້ກໍຕັກ ຕັກເອົາ ມັນກໍໄວ ມັນກໍຍ່າງທ້ອງເລີຍແຫຼ້ວເນາະ ບໍ່ເຫັນເນາະ ນອນບັງກອງຊາຍເນາະ ແຂ້ວແມັກໂຄ ຫາແຂ້ວຄໍຍາວແຫຼະ ຍ່າງເອົາທ້ອງ. ບາດນີ້ກໍຍົກຂຶ້ນມາກໍມັນບໍ່ແມ່ນຊາຍແລ້ວ ຄົນລະໂອນໂຕນຢູ່ພີ່ນ້ອງ. ເວົ້າມາສຽວພີ່ນ້ອງເອີຍ ແຕ່ກ່ອນຢູ່ນີ້ເຂົາກຳລັງຖົມໄປເນາະ ປາຄໍພວກຜົມມາຕົກເບັດ ໂອ້ຍ ບໍ່ແມ່ນຄຸຍເດ້ພີ່ນ້ອງ ໄດ້ໃສ່ກະສອບແບ່ງກັນແບກເມືອນີ້ນຳ ມື້ນີ້ປາຄໍໂຕລະໂລ 2 ໂລ ພວກພີ່ນ້ອງ. ເບິ່ງຕົ້ນໄມ້ພີ່ນ້ອງ ງາມ. ແຕ່ຜົມບໍ່ໄດ້ໄປເຮັດງານພີ່ນ້ອງເອີຍ ໝູ່ເຂົາໄປວ່າຊິໄປໃສ່ເບັດປາໄຫຼ ໂອ້ ບໍ່ໄປລະ ໄປຜູ້ດຽວ ຢ້ານພີ່ນ້ອງ ງູງ້ຽວຂຽວກະປອມກັດມາຕອດມາ ມັນລຳບາກ ກໍເລີຍບໍ່ໄປ. ເບິ່ງແດ່ ບັນຍາກາດງາມບໍ່ພີ່ນ້ອງ? ອາກາດຍາມເຊົ້າ ຄັກພີ່ນ້ອງເອີຍ. ຖະໜົນເສັ້ນນີ້ກໍວ່າຄັກໆ ກໍລົດຊົນກັນດູເດ້ພີ່ນ້ອງເອີຍ ຢູ່ນີ້ນີ້ ແລ່ນຜ່າຮອດເກາະກາງ ຂຶ້ນໄປຈອດຢູ່ພຸ້ນ ປ່າດອກໄມ້ພຸ້ນກໍມີ. ຄັນແມ່ນບ້ານເຮົານີ້ ຜົມວ່ານີ້ຄືຊິປະຈຳຫັ້ນນະ ເພາະວ່າມັນເມົາຕະຫຼອດເນາະບ້ານເຮົາ. ບ້ານເພິ່ນຂະໜາດບັງຄັບຢູ່ ປານນີ້ກໍຍັງເປັນຢູ່. ກຳລັງໄປພີ່ນ້ອງ ຂ້າມໄປນຳມື້ນີ້ແຫຼະ ຖ່າຍນຳມື້ນີ້ແລ້ວກໍເມືອລະພີ່ນ້ອງເອີຍ ເກັບໄວ້. ປີໜ້ານີ້ ລັດຖະບານເພິ່ນບັງຄັບແລ້ວພີ່ນ້ອງເອີຍ ບໍ່ໃຫ້ເອົາລົດອັນນີ້ຮັບສົ່ງຄົນງານແລ້ວ ໃຫ້ເອົາອັນລົດບັສ ບັງຄັບໃຫ້ໃຊ້ລົດບັສແລ້ວ. ໂອເຄຄັບພີ່ນ້ອງ ບໍ່ໃຫ້ໃຊ້ແລ້ວລົດຄົນງານ ບັງຄັບລົດບັສ ໃຫ້ຈ້າງລົດບັສຮັບສົ່ງຄົນງານແລ້ວ. ໂອເຄຄັບຜົມ ຂອບຄຸນຫຼາຍໆຄັບ.